ສະບາຍດີທຸກຄົນ, ຕອນນີ້ກໍຢູ່ກັບອາລິສາເດີ. ມື້ນີ້ເນາະທຸກຄົນ ຈະພາທຸກຄົນເນາະໄປທີ່ເມືອງເຟືອງ ເພາະວ່າເຮົາຈະເດີນທາງໄປເມືອງເຟືອງກັນເນາະທຸກຄົນ. ບໍ່ໄດ້ມີອາລິສາແຕ່ຄົນດຽວເນາະທຸກຄົນ, ມີຫຼາຍຄົນເລີຍ ເພາະວ່າຫຼັງຈາກທີ່ເຮົາເສັດພາລະກິດຈາກວັດແລ້ວ ກໍຄືຈະພາຄູບາ ຫຼືວ່າພະອາຈານທີ່ມາຈາກປະເທດໄທເນາະ ໄປທ່ຽວເມືອງເຟືອງ, ວັງວຽງ. ແຕ່ວ່າຕອນນີ້ກໍຄືຄລິບນີ້ເຮົາຈະພາທຸກຄົນເນາະໄປທີ່ເມືອງເຟືອງກັນກ່ອນ ແລ້ວເຮົາຈະພາທຸກຄົນເນາະໄປຖ່າຍເບິ່ງບັນຍາກາດການເດີນທາງເນາະວ່າຈະເປັນແນວໃດ. ແລ້ວກະໂຕນີ້ເນາະທຸກຄົນ ເຮົາຈະມີລົດສອງຄັນໄປ, ນີ້ກໍຄືລົດນ້າສາວຄັນໜຶ່ງ ແລ້ວກະມີລົດຕູ້ຄັນໜຶ່ງເນາະນີ້. ນີ້ ລົດຕູ້ນີ້ຄືບັນຈຸໄດ້ທັງໝົດ 12 ຄົນ, ແຕ່ວ່າໄປນຳເຮົາໃນມື້ນີ້ຫັ້ນມີຄູບາເກົ້າອົງ ແລ້ວກະໂຍມເນາະ ເອີ້ນໂຍມ ໜຶ່ງ ສອງ ສາມ ສີ່ ຫ້າ ຫ້າຄົນເນາະທຸກຄົນ, ເປັນທັງໝົດ 15 ທີ່ຈະພາກັນໄປເມືອງເຟືອງໃນມື້ນີ້. ເປັນຈັ່ງໃດທຸກຄົນ ດຽວຈະພາທຸກຄົນເນາະໄປເບິ່ງບັນຍາກາດໃນການເດີນທາງ ວ່າຈະອັບເດດໃຫ້ເບິ່ງແຕ່ລະບ່ອນ ແຕ່ລະບ່ອນເນາະທຸກຄົນ ວ່າຈະເປັນແນວໃດ. ແລະນີ້ຄືໂຍມແມ່ອອກທີ່ຈະໄປນຳເຮົາໃນມື້ນີ້ເນາະ. ສະບາຍດີ. ເອີເດີ. ຫ້າມປາກກັນເລີຍມື້ນີ້. ເຮົາວ່າເດີ. ເອີ ຫ້າມປາກກັນເລີຍມື້ນີ້. ມື້ນີ້ເຮົາຫ້າມປາກກັນເລີຍ. ຫ້າມປາກເມືອງເຟືອງ. ເຄີຍປາບໍ່? ບໍ່ເຄີຍ. ບໍ່. ກໍເວົ້າທຳມະດາເລີຍ. ຫ້າມປາກເມືອງເຟືອງ ຫ້າມປາທ່ອງທ່ຽວນຳອາຈານມາແຕ່ພະແຕ່ໄທ. ສຳພາດເພື່ອນ. ເອົາ ເອີ ເຕີ ສະບາຍດີຈ້າ. ປ້າ ນົກງາມແທ້ ເປັນນາງງາມເກົ່າຕິນີ້. ທຳມະດາ. ມື້ນີ້ຊິໄປທ່ຽວເມືອງເຟືອງເດີ. ເຄີຍໄປທ່ຽວແລ້ວບໍ່? ບໍ່ ບໍ່ເຄີຍໄດ້ໄປທ່ຽວ ມີແຕ່ເຄີຍໄດ້ໄປຈິ້ມໄມ້. ໄປເຮັດວຽກ. ໄປເຮັດວຽກ ຈ້າ. ໄປທ່ຽວເນາະ. ມື້ນີ້ຈະໄປທ່ຽວ ໄປທ່ຽວກັບພະອາຈານ. ຮູ້ສຶກຈັ່ງໃດ? ໂອ້ ຮູ້ສຶກດີໃຈ ທຳບຸນມື້ນີ້ດີໃຈ ແລ້ວກໍໄດ້ໄປທ່ຽວ. พูดไทยหน่อยสิ ກໍພູດຢູ່ນີ້ໄງ. ໂອເຄ ໂອເຄ ໄປ ໄປ. ອັນນີ້ກໍຄືເຮົາຈະຂຶ້ນລົດໄປນຳກັນເນາະ. ແລະນີ້ກໍຄືຄົນຂັບລົດຂອງເຮົານະທຸກຄົນ. ສະບາຍດີ. ສະບາຍດີ. ໂດຍ ຊື່ຫຍັງ ແນະນຳໂຕແດ່. ຊື່ສາຍ ເປັນທັງສັງກະລີ ແລ້ວກໍໂຊເຟີ. ເປັນທັງໂຊເຟີ ແລ້ວກໍສັງກະລີ ແລ້ວກໍເປັນທັງຜູ້ຊ່ວຍ. ຜູ້ຊ່ວຍຫຍັງກ່ອນ? ຜູ້ຊ່ວຍທຸກຢ່າງ. ອັນນີ້ກໍຄືເພິ່ນຈະພາເຮົາໄປເມືອງເຟືອງ. ໄປຈັກເທື່ອແລ້ວ? ໄປເທື່ອໜຶ່ງ ເທື່ອນີ້ກໍເປັນເທື່ອທີສອງ. ມ່ວນບໍ່? ບໍ່ຄ່ອຍມ່ວນປານໃດ ມື້ນັ້ນໄປດອງ. ເຄີຍນອນເຮືອນແພບໍ່? ຍັງບໍ່ເຄີຍເນາະ ແຕ່ວ່າເຮົາຊິໄປລອງນອນເຮືອນແພເບິ່ງ. ມື້ນີ້ເຮົາຈະໄປເຮືອນແພ. ດຽວເຮົາຈະມາຕິດຕາມເບິ່ງນຳກັນເນາະທຸກຄົນວ່າ ບັນຍາກາດໃນການເດີນທາງເຮົາຈະເປັນແນວໃດ. ຮອດເຮືອນແພແລ້ວທຸກຄົນ ຕອນ 7 ໂມງປາຍ 7 ໂມງ ເກືອບ 7 ໂມງເຄິ່ງ ພໍດີຮອດ ເຖິງທີ່ພັກແລ້ວທຸກຄົນ. ຈ້າ. ໂອ້ຍ ໂອ້ຍ ເມື່ອຍ. ຮອດແລ້ວຄ່ະທຸກຄົນ. ເປັນແນວເລີ? ຍັງ. ໃຊ້ເວລາເກືອບ 2 ຊົ່ວໂມງ. ເປັນແນວໃດໂຊເຟີ? ຢາກນອນຄັບ. ຢາກນອນ. ເມື່ອກີ້ກໍເຜີນອນມາ. ບໍ່ ໂອ້ຍ ຂັບລົດນອນບໍ່ໄດ້ຕິແນວນີ້. ນອນໃຫ້ຝັນ ໃຫ້ກົບເລີຍເປັນເດືອນ. ນີ້ທຸກຄົນ ນີ້ຄືລົດຕູ້ທີ່ເຮົາຂີ່ມາ. ປ້າ ທຸກຄົນນີ້ເດີ ໂຊເຟີລົດຕູ້ນະ. ນີ້ນະທຸກຄົນ ໂຊເຟີລົດຕູ້ ເປັນຈັ່ງໃດ? ຊິວໆ. ຄັກບໍ່? ມານຳທາງ. ທຸກຄົນ ຄືແບບບັນຍາກາດຢູ່ເຮືອແພໂຕນີ້ງາມແຮງ ສວຍ. ພະອາຈານຈະລົງໄປຊົມວິວຂ້າງລ່າງນະຄະ ຫຼັງຈາກເຂົ້າຫ້ອງນ້ຳເສັດແລ້ວ. ເກືອບບໍ່ໄດ້ຖ່າຍຊ້ຳເນາະມື້ກີ້ນີ້. ນີ້ເນາະທຸກຄົນ ມັນຈະມີຫ້ອງພັກດ້ານເທິງ ສຳລັບໃຜທີ່ບໍ່ຢາກພັກເຮືອແພ. ຄືແບບດີເລີຍທຸກຄົນ ຄືມັນສະອາດ ແລ້ວແບບດູດີເລີຍແຫຼະ. ແລະທາງລຸ່ມເນາະ ທຸກຄົນສາມາດເສີດເຂົ້າເບິ່ງໄດ້ເນາະ ກໍຄືສະຖານທີ່ນີ້ຄືເຮືອແພນາລີ ເຮືອແພນາລີເນາະທຸກຄົນ. ງາມ ຄືມັນແບບເບິ່ງຄືລຽບຫຼູ ດູດັນ ດູດີ. ເຈົ້າຂອງຈະເປັນແມ່ອອກທີ່ໄປເຮັດຮ່ວມບຸນຢູ່ວັດເນາະທຸກຄົນ ກໍຄືເພິ່ນກໍເລີຍນິມົນໃຫ້ພະມາທີ່ນີ້ເລີຍ ເພາະວ່າເພິ່ນເປັນເຈົ້າຂອງ. ກັບໂຍມເໝົາ ໂຍມເໝົາຜູ້ໄວ້ກ່ອນ ແລະກໍໃນຊ່ວງເຊົ້າກໍຊິໄດ້ເຮັດບຸນໃນການຕັກບາດຄະນະສົງຈຳນວນແປດຮູບ ກໍຊິໄດ້ນີ້ລະ ລົງເຮືອ ແລ້ວກໍຮັບອາຫານບິນທະບາດຍາດໂຍມ ທາງພະນັກງານຢູ່ໝ່ອງນີ້ກໍດີ ໄດ້ເຮັດບຸນ ຕະຫຼອດຮອດຍາດໂຍມທີ່ມາພັກອາໄສຢູ່ດີ ທີ່ໄດ້ເຮັດບຸນ ຈາກນັ້ນກໍຊິໄດ້ຖວາຍອາຫານເຊົ້າ ຈັ່ງຊິໄດ້ເຂົ້າສູ່ການເຮັດບຸນໃນພາກເຊົ້າອື່ນ ເປັນລຳດັບຕໍ່ໄປ. ເພາະສະນັ້ນ ໃນຄ່ຳຄືນນີ້ຈຶ່ງໄດ້ຂໍມາອະນຸໂມທະນາບຸນໃຫ້ກັບແມ່ນາລີ ແລ້ວກໍພໍ່ອະໄລນະ? ສີວຽງໄຊ. ພໍ່ອອກ ສີວຽງໄຊ ທີ່ໄດ້ນິມົນຄະນະອາດຕະມາພາບມາຈະເລີນກຸສົນ ນະ ສະຖານທີ່ແຫ່ງນີ້. ດ້ວຍບຸນນີ້ກໍຂໍໃຫ້ທ່ານຈົ່ງເປັນຜູ້ທີ່ຫ່າງໄກຈາກຄົນພານ ແລະ ຂໍແກ່ກັນລະຍານະມິດ ຊັກນຳແຕ່ສິ່ງທີ່ດີງາມ. ຂໍໃຫ້ໄດ້ຟັງພະສັດທຳ ຍິນດີໃນການປະພຶດທຳແທງຕະຫຼອດການ ແລະ ທຳໂດຍງ່າຍ ໂດຍໄມ່ມີອຸປະສັກຂັດຂວາງໃດໆ ຕາບເຖິງມຸກຜົນນິບພານດ້ວຍກັນທຸກຄົນທຸກທ່ານເດີ. ສາທຸ ສາທຸ ອະນຸໂມທະນາບຸນນຳເດີ. ສາທຸ ຂອບໃຈຫຼາຍ. ຖືວ່າອ້າຍມີບຸນຫຼາຍແຮງ. ໂອເຄທຸກຄົນ ຕອນນີ້ເຮົາກະສົ່ງພະອາຈານເຂົ້າທີ່ພັກຮຽບຮ້ອຍແລ້ວ ເຮົາກໍຈະມາກິນເຂົ້າເນາະ. ນີ້ກໍຈະມີຮ້ານອາຫານທຸກຄົນ ແບບມັນດີ ແບບມັນສວຍແຮງ ຕອນກາງຄືນກໍຍັງງາມ. ມາຄັ້ງແລກບໍ່ນີ້? ອັນນີ້ຫວາ? ຄັ້ງແລກ. ແລະ ໂຕນີ້ກໍຄືແບບທີ່ພັກງາມ ໃຜທີ່ມາເມືອງເຟືອງເນາະທຸກຄົນ ແນະນຳໂຕນີ້ເລີຍ ທີ່ວ່າມັນແບບເບິ່ງສະອາດ ແລ້ວກະສວຍງາມ ວິວງາມ. ຖ້າເບິ່ງຕອນເຊົ້າເດີ ດຽວຕອນເຊົ້າເຮົາຊິອັບເດດໃຫ້ເບິ່ງ. ອຸ້ຍ ຝັ່ງນັ້ນແຮງງາມ ມຸມຖ່າຍຮູບຄືຊິຫຼາຍທຸກຄົນ ແຕ່ເສຍດາຍບໍ່ມີຊຸດ. ບໍ່ເປັນຫຍັງດອກ ດຽວຮອບໜ້າເຮົາຊິມາມັ້ງ. ອຸ້ຍ ເພິ່ນໃຫ້ເຮົາກິນໝູກະທະວັນນີ້ ມີບໍ່? ມາ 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 ກຳລັງເບິດ ກຳລັງເບິດ. ມາເຮັດຫຍັງ? ມາຫຼິ້ນນີ້ລະ. ສະບາຍດີ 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 ສະບາຍດີກ້ອງ ສະບາຍດີ. ໂອ້ ບໍ່ໄດ້ເອົາທຸລຽນມາຂາຍຫວາ? ບໍ່ເລີຍ. ມາຊອກ ແນະນຳໂຕເລີຍ. ສະບາຍດີ ຂ້ອຍເປົາມາລົມເດີ. ເປົາມາລົມ. ບໍ່ເຫັນໜ້າເຫັນຕາ. ສະບາຍດີ. ຊື່ຫວາ? ຊື່ ສະບາຍດີ ຈິງໃຈເຕີມໍ. ສະບາຍດີເອວພາ. ສະບາຍດີ ສະບາຍດີ. ຮະ? ຢ້ານເຂົາບໍ່ຮູ້. ປ້າ ທຸກຄົນເພິ່ນຕ້ອນຮັບດີແຮງ ຕ້ອນຮັບດ້ວຍໝູກະທະ. ນີ້ ໄດ້ຄອນເທັນແລ້ວ. ໂດຍ ເປັນຕາແຊບແຮງ. ຢູ່ເມືອງເຟືອງກ່ອນ. ເຈົ້າ.